ପ୍ରୋଗ୍ରାମ କେନ୍ତା ହେଲା କହ? ପ୍ରୋଗ୍ରାମ ପୁରା ଏକ ନମ୍ବର ହେଲା, ଆରୁ ପୁରା ଜୁଲଜୁଲେ ଗଲା, ଝାଲ ଝୁଲା ନୁ ନୁନ ନୁନ ଫୁଟି ଗଲା ପରେ। ଅଷାଢ଼ ମାସର ଖରା, ବାଘ ନାଇଁ ଖାଏ ଚୋରା, ହେଁ? ଆର୍ ଝାଲେ ଭିଜି ଭିଜି ନାଇଁ ଖାଏ, ଆମର ଶୁଖି ଗଲା ନ ପେଟ ଚୋରା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଶିବାନୀ, ଜୟ ମା ସମଲେଶ୍ୱରୀ। ଆଜି ତ ଆମେ ଇଟା ଯାଉଛୁଁ, ପ୍ରୋଗ୍ରାମ କେନ ଅଛି? ଅର୍ଜୁନପୁର ପାଖେ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଡ଼େ ଅଛି। ଆଉ କାଲିର ଦିନ ବେଲି ଆମର ପ୍ରୋଗ୍ରାମ ଥିଲା, ତ କାଲି ଟିକେ ଅପଲୋଡ଼ କରି ନାଇଁ ହେଲା, ତ ଆଜି କାଲିରଟା ଅପଲୋଡ଼ କରିଦଉଛେଁ, ଆପଣମାନେ ଦେଖିଦେବେ ଭିଡ଼ିଓଟା। ତ ଆଜି ଇଟା ସକାଲୁ ସକାଲୁ ଦେଖୁନ୍, ଇଟା ଗୁଟେ ନଦୀକେ ଆସିଛୁଁ, ଡଙ୍ଗାଟେ ଅଛେ ଇଟା, ଡଙ୍ଗା ଇଟା ମୁଇଁ ବାହୁଛେଁ। ଡଙ୍ଗାଟେ ଇଟା ଅଛି ତ, ଡଙ୍ଗା ବହୁତ ଦିନ ଟିକେ ନି ବସିଥି। ଇଟା ଆଜି ଆମେ ଆସିଛୁଁ ପ୍ରୋଗ୍ରାମ ଇଟା କାଁ ବୋ? ରାବଣଗୁଡ଼ା, ରାବଣାଗୁଡ଼ା ଇଟା ଅଛି ଅର୍ଜୁନପୁର ପାଖେ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆଉ ଏଇଟା ଆମେ ପହଞ୍ଚି ଯାଇଛୁଁ ପ୍ରୋଗ୍ରାମ। ଇନର୍ ଭିଡ଼ିଓ ତ ବେଶୀ ନି ବନେ, କାଲିର ଭିଡ଼ିଓ ଆପଣମାନେ ଦେଖିଦଉନ୍ ଦିନ ବେଲି ପ୍ରୋଗ୍ରାମର, ସେଟା ଆଡ଼୍ କରିଦେଇଛେଁ ଭିଡ଼ିଓଟା। Friend, good afternoon. ଆର୍ ଇହାଦେ ଆମେ ଇଟା ଆସିଛୁଁ। କେନ୍ ଗାଁ? ଡୁମେରଚୁଆଁ। ଡୁମେରଚୁଆଁ ଇଟା ବର୍ତ୍ତମାନ ଇହାଦେ ବରାତ ବାହାରୁଛୁଁ। ଆଜି ବି ଦିନ ବେଲି ଅଛି ଆମର। ଦିନ ବେଲି ଅଛି ଆମରଟା। ଏଟା ଦିନ ବେଲି ଆମେ ବରାତ ସାରିକରି ଏଟା ସବୁ ବରାତି ଗାଡ଼ି ମାନେ ସବୁ ବାହାରି ଗଲାନ ସବୁ। ଆଉ ଏଟା ଦେଖୁନ୍ ନା, ଝାଲ ଝୁଲା ଦେଇ ଦେଇଛେ ଦେଖୁନ୍। ପୁରା କଣ୍ଟିନ୍ୟୁ ଆମେ ଏଟା ପୁରା 4 ଦିନ, ଦିନ ବେଲି ଆମର ବରାତ ହେଉଛେ, ପୁରା 4 ଦିନ ହେଇଗଲାନ କଣ୍ଟିନ୍ୟୁ ପୁରା ଖରାରେ ବରାତ ପୁରା। ନିସିନିଆ ଦେଖୁନ୍। ପଚେଇ ଦେଇଛି। ଝୋଲ ଖୋଲ। 4 ଦିନ କଣ୍ଟିନ୍ୟୁ। ଯେ ବଜା ବଜାବ, ମୋର ଏନ୍ତା ଝୋଲ ଖୋଲ ହେବ। 4 ଦିନ କଣ୍ଟିନ୍ୟୁ ବଲ୍। ଖରାରେ କେନ୍ତା ଉପରେ ବସିକରି ଏଟା ଯାଉଛୁଁ ସବୁ। ପୁରା ତିରପର ଖରା, ପୁରା ବହୁତ ଖରା ହଉଛି। ଉପରେ ସବୁ ବସିଛୁଁ ଦେଖୁନ୍। ଦେଖୁନ୍, ଏଟା ଆମେ ବାହାରି ଗନୁ, ଏବେ ଟୁକେଲ ଘରକେ ଯାଉଛୁଁ, ସବେ ଉପରେ ବସିଛୁଁ ଆଉ। କାଣା କହବ? ଦେଖୁନ୍, ଏଟା ପିଲାମାନେ ସବ୍ ଶୁଇ ପଡ଼ିଛନ୍ ଖରା ଥି ବି। ପୁରା ଖରା ଥି ବି ଶୁଇ ଦେବାର୍ଟା ମହା ମୁସ୍କିଲ୍ ହେଇଯାଏ। ଇଆଡ଼େ ଅଛନ୍ ସବୁ, ଆଉ ଶୁଇ ପଡ଼ିଛନ୍ ସବେ। ଆମେ ଏଇଟା ଯାଉଛୁଁ ବରାତ ମୁରିବାହାଲ ପାସ୍କେ, ପଞ୍ଚାୟତ ସମିତି ମୁରିବାହାଲ। ଆସିଗଲା ମୁରିବାହାଲ, ମୁରିବାହାଲ ସାଇଡ୍‌କେ ଅଛେ। ଯୋଉ ଟୁକେଲ ଘରକେ ସାଲେଭଟା ଆସିଛୁଁ, ଆଉ ଏବେ ପହଞ୍ଚି ଖରା ତରାରେ ଆସିକିରି ଗୋଟେ ବରଗଛ ଛାଇରେ ପୁରା ଗାଡ଼ି ଲଗା ହେଇଛି। ଏଟା ପିଲାମାନେ ସବୁ ଛାଇରେ ପୁରା ବସିଛନ୍। ଆଉ ସୁମିତ ଇଟା ଡାଇଲଗ କହେବେ, ଖରା ମାସର ଖରାର। କହ। ଅଷାଢ଼ ମାସର ଖରା, ବାଘ ନାଇଁ ଖାଏ ଚୋରା, ହେଁ? ଆର୍ ଝାଲେ ଭିଜି ଭିଜି ନାଇଁ ଖାଏ, ଆମର ଶୁଖି ଗଲା ନ ପେଟ ଚୋରା। ବରପିଲା ଗାଡ଼ି ବୋଲି ସେଟା ଲାଗିଛେ। ଗାଁର ନାଁ ହଉଛେ ସାଲେଭଟା। ଖରା ମାସର ଲାଗି ଡାଇଲଗଟେ ଅଛେ। ଗୁଲା ଗୁଲା ଗିଲି ଦେ, ଗିଲି ଦେ, ଗିଲି ଦେ ପୁତା। ବତା ବତା ଛେଲି ଦେ, ଛେଲି ଦେ, ଛେଲି ଦେ। ଏବେ ଏଇଟା ଆମେ ଲେମ୍ବୁ ପାଣି ପିଉଛୁଁ ସମସ୍ତେ। ଲେମ୍ବୁ ପାଣି ଟିକେ ଭଲ୍ ଜିନିଷଟେ ଦଉଛନ୍, ପୁରା ଖରାରେ ଆସିଛି ଯେହେତୁ। ଇଆଡ଼େ ଟିକେ ଦିଅ, ପିଇଦମା। ଦେଇଦିଅ ଇଆଡ଼େ। ବେସ୍। ଏ ବାରିରେ ବାଇଗଣରେ ଝିମି ତ ଝିମିରେ କଟା। ଆରେ କଲେ କଲେ ମାର ସୁରୁ କେଁ ଦିଅର, ଏ ଦିଅର ଗରିଆ ବୁଆ ମଟାରି। ନମସ୍କାର, ଜୟ ମା ଶିବାନୀ, ଜୟ ମା ସମଲେଶ୍ୱରୀ। ଦେଖୁନ୍, ଆଜି ଖରାନ 4 ଦିନ ପ୍ରୋଗ୍ରାମ କଲୁନ, ତଥାପି ପିଲାମାନେ ନିକେ ବହୁତ ପରିଶ୍ରମ କରୁଛୁଁ ତମର ମାନଙ୍କର ଲାଗି। ଆରୁ ଦେଖୁନ୍, ମୋର ବିଜି ଭାଇଟା ଅଛେ, ସବୁ ପିଲାମାନେ ପହଞ୍ଚିଲୁ। ଆରୁ ତମର ମାନଙ୍କର ଲାଗି ଏକା ଏ ପରିଶ୍ରମ କରୁଛୁଁ। ତ ତମେ ମାନେ ଆମର ତାର ମାନେ ନାଇଁ ହେଇପାରିଲା, ଲଟକି ଗଲା। ତମର୍ ମାନଙ୍କର୍ ଲାଗି ବି ଏତେ ଖରାରେ ପରିଶ୍ରମ କରୁଛୁ। ଆର୍ ଆମର ଏଇ ଚ୍ୟାନେଲ୍କେ ଲାଇକ୍ ଟିକେ କରୁନ୍, ସବସ୍କ୍ରାଇବ୍ କରୁନ୍, ଆରୁ ସେୟାର ବି କରୁନ୍, ଆର୍ କମେଣ୍ଟ ବି କରୁନ୍, ଯେନ୍ତା କି ଆମର ସୁଦାମ ଭାଇର ଚ୍ୟାନେଲ୍ ଯେନ୍ତା ଆଗକେ ବଢ଼ବା। ଆରୁ ଏନ୍ତା ପରିଶ୍ରମ ଆମେ କରି ଚାଲି। ଆରୁ ସୁଦାମ ଭାଇକେ ଟିକେ ତମେ ପାସରି ଦଉଛ ଭଳିଆ ଲାଗୁଛି। ଆମର ଭାଇ ଆମର ବହୁତ ଦୁଃଖେ ଭିଡ଼ିଓ ବନଉଛନ୍ ଖରା ଖରାତି। ଇଟା ବି ଆରୁ ଆମେ ଦେଖୁଛୁ, 4 ଦିନ ହେଲା, ପୁରା 4 ଦିନ ହେଲା ବଜଉଛୁ ଖାଲି ଖରା ଖରାତି। ତଥାପି ଆମର କିଛି ନାଇଁ, ପୁରା ଷ୍ଟ୍ରଙ୍ଗ ଅଛେ ସବୁ ପିଲା। ଇହାଦେ ନାସ୍ତା ଖାଇସାରିଲା, ଫେର୍ କେଚମୁଚି କେଚମୁଚି ନାଇଁ ପୁରା ନିଶାନ ଫାଟ ଦେଲେ ପୁରା। ଠିକ୍ ଅଛି, ଏତ୍କି କହୁଛି। ପ୍ରୋଗ୍ରାମ ସରିଲା, ଏବେ ସାମାନ ପତର ଭିଡ଼ା ହଉଛେ। ପିଲାମାନେ ସବୁ ଡ୍ରେସ୍ ପାଲଟୁଛନ୍ ସାଇଡ୍ ସାଇଡ୍କେ, ଅଧା ଗାଧେଇ ଯାଇଛନ୍। ପ୍ରୋଗ୍ରାମ କେନ୍ତା ଲାଗଲା? ହେଲା କହ। ପ୍ରୋଗ୍ରାମ ପୁରା ଏକ ନମ୍ବର ହେଲା, ଆରୁ ପୁରା ଜୋଲେ ଗଲା, ଝାଲ ଝୁଲା ନୁ ନୁନ ଫୁଟି ଗଲା ପରେ। ଖରା ତି ପୁରା କୁଲକୁଟି ଗଲା। ହଁ। ପୁରା ପ୍ୟାଣ୍ଟ ସାର୍ଟ ଭିଜି ଗଲା ବୋଲା। ଝୋଲ ଗୋଲ। ତ ଆମର ପିଲାମାନେ ନଳକୂଅରେ ଗାଧୁଛନ୍ତି। ପୁରା ସବୁ ଝାଲ ଝୁଲା ଦେଇ ଦେଇଛେ, ସେଥିର୍ ଲାଗି ଗାଧୁଛନ୍ ଏଟା ପିଲାମାନେ ବାଲ୍ଟିଟେ ମାଗିକରି। ଏବେ ପ୍ରୋଗ୍ରାମ ସାରିକରି ଗାଧେଇ ଗୁଧା କରି ଏଇଟା ଖାଇ ଆସ୍ନୁ। ଖାଇବାରଟା ତ ରାତ୍ ହେଇଗଲା, ଦେଖୁନ୍ ପୁରା ଅନ୍ଧାର ହେଇଯାଇଛେ। କାଁ ଲାଗି ଟିକେ ଲେଟ୍ରେ ଖାନା ଦେଲେ, ରାନ୍ଧା ରୁନ୍ଧି ନାଇଁ ସରିଥାଏ। ତାହେଲେ ଏଇଟା ସୁମିତ ଏଇଟା ଖାଉଛନ୍, ଏଁ କରୁଛନ୍। ଆରୁ ଏଇଟା ହେଇଛେ ମଟନ୍ ଫଟନ୍ ସବୁ ହେଇଛେ। ଖଣିଆ ହେଇଗଲା ଆମର କଳିଙ୍ଗ ଭାଇଟା। ସବୁବେଲେ ଖଣିଆ ହଉଥିସି ନ, ଆର୍ ଆଗକେ ବି ଲେଖୁଥ। ମାନେ ମତେ ଅଡିଏନ୍ସ ମାନେ ପ୍ୟାର ନାଇଁ କରଲେ ବେଲେ ଖଣିଆ ହଉଛେ। ପ୍ୟାର କରବେ। ତୁମର ଆଲବମରେ ମୁଇଁ ମହିଳା ନାଚେ, ହେଲା। ଦେଖୁନ୍, ଏଇଟା ଆମର ସୁରେଶ ସୁନା ଦାର ଆମର ଯେନ୍ ମୁଇଁ କମିନା ଭଲ ପାଏସି ତତେର ଆମର ଡ୍ୟାନ୍ସର ଭାଇ ଏଇଟା ଆଇଛନ୍। ଆରେ ସୁମିତ ଭାଇ ବି ଡ୍ୟାନ୍ସ କରିଥିଲେ। Side dancer. ଏଇଟା ମେନ୍ ଡ୍ୟାନ୍ସର ଏଇଟା ଦେଖୁନ୍। ଆଉ ଏଇଟା ସାଇଡ୍ ଡ୍ୟାନ୍ସର ଆମର ସୁମିତ ଭାଇ ଥିଲେ। ହିରୋଇନ ବି ନାଚିଛନ୍। ଲଭଲି ହିରୋଇନ ସବୁ। ସେ କାଣା କି ସେ ତା ନାଁ? ଦୁଷ୍ମନ୍ତ ସୁନାର। ନାଇଁ, ସେ ହିରୋଇନ ନା କାଣା କିଛି? ଶିବାନୀ। ଶିବାନୀ, ଶିବାନୀ ସାଙ୍ଗେ ଯେନ୍ ଡ୍ୟାନ୍ସ କରିଥିଲେ, ଦେଖିଥିବେ ଆପଣମାନେ। ତ ଆଜିର ବ୍ଲଗ୍ରେ ଏତ୍କି। ତ ଫେର୍ ମିଲମା କାଲିର ନେକ୍ସଟ ବ୍ଲଗ୍ରେ। ତ କାଲି ଫେର୍ ନେକ୍ସଟ ବ୍ଲଗ୍ରେ ମିଲମା, ଆଉ କାଣା ଅଛି? ଠିକ୍ ଅଛି, ଏବେ ରହୁଛୁଁ, ବାଏ। ଜୟ ମା ଶିବାନୀ, ଜୟ ମା ସମଲେଶ୍ୱରୀ।